ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ. ຍິນດີຮັບເຂົ້າສູ່ຊ່ອງເກດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວລະເນາະ. ເປັນຈັ່ງໃດພີ່ໆ FC ມື້ນີ້ພາກັນຮັບຊົມຢູ່ໃສ? ຢູ່ລາວຢູ່ໄທກໍສາມາດຄອມເມັນບອກກ່າວເກດແກ້ວໄດ້ເດີ. ສ່ວນວ່າມື້ນີ້ສາວເກດແກ້ວກໍມີເລື່ອງລາວ ແລະ ຂ່າວໆດີໆ ທີ່ມາເອົາຈາກຝັ່ງໄທມາຝາກມາຕ້ອນເຊັ່ນເກົ່າເຊັ່ນເຄີຍທຸກຄົນ. ນັ້ນກໍເປັນເຈົ້າໜ້າທີ່ຕຳຫຼວດໄທທຸກຄົນ. ຊ່ວງນີ້ທຸກຄົນ ຄລິບນີ້ດັງໄປເຖິງປະເທດຈີນ ແມ່ນຫຼາຍທີ່ສຸດ. ຍ້ອນວ່າ ອູ້ ຕຳຫຼວດໄທທ່ານນີ້ຄືມາຂັບລົດເກັ່ງແທ້ເນາະ. ສາວເກດແກ້ວເຫັນແລ້ວຄືຮູ້ສຶກແບບໜ້າອຶ້ງ ໜ້າທຶ່ງ ໂຄດຟຽວ ໂຄດສຽວເລີຍນະທຸກຄົນ. ຄວາມເກັ່ງຫັ້ນນະທຸກຄົນ ການຂັບລົດໂຄ້ງນັ້ນເອງທຸກຄົນ. ປາດ ທຸກຄົນ ຫຼາຍຄົນກໍອາດຈະເຫັນ ແຕ່ຫຼາຍຄົນກໍອາດບໍ່ເຫັນນັ້ນເອງທຸກຄົນ. ມີພີ່ FC ຄົນໃດໄດ້ເຫັນຈາກຄລິບວິດີໂອ ສາວເກດແກ້ວກໍສາມາດຄອມເມັນໄດ້ນະທຸກຄົນ. ແລ້ວກໍມື້ນີ້ສາວເກດແກ້ວກໍຈະເອົາເລື່ອງລາວມາໃຫ້ທຸກຄົນໄດ້ເບິ່ງເຈົ້າໜ້າທີ່ຕຳຫຼວດໄທຂັບໂຄ້ງ ແລ້ວກໍເພື່ອຈະນຳລົດກູ້ໄພທີ່ວ່າກຳລັງນຳອະໄວຍະວະໄປໃຫ້ກັບນ້ອງໆນັ້ນເອງເນາະທຸກຄົນ. ແລ້ວກໍຈະມີການພູດເຖິງ ຫຼືວ່າເວົ້າເຖິງກ່ຽວກັບລົດມໍເຕີໄຊຄັນນີ້ວ່າເປັນຫຍັງເພິ່ນຈຶ່ງເລືອກລົດຄັນນີ້ໃຫ້ກັບເຈົ້າໜ້າທີ່ຕຳຫຼວດໄທ ທັງໆທີ່ລາຄາມັນສູງແຮງເນາະທຸກຄົນ. ແລ້ວເປັນຈັ່ງໃດ ເຮົາໄປເບິ່ງໄປຟັງຄລິບວິດີໂອໄປພ້ອມກັນຈ້າ. ໂອ້ ດັງໄປເຖິງປະເທດຈີນກັນແລ້ວທຸກຄົນ ກັບຕຳຫຼວດໄທທີ່ເປັນຕຳຫຼວດສະເພາະກິດນຳທາງການເຄື່ອນຍ້າຍອະໄວຍະວະຂອງນ້ອງນ້ອຍທີ່ຈະໄປຖ່າຍປ່ຽນເນາະທຸກຄົນ. ທີ່ວ່າໜ້າສະດຸດຕາສະດຸດໃຈກໍຄື ເພິ່ນແຊຢູ່ປະເທດຈີນຕອນນີ້ທຸກຄົນ ສື່ທັງຫຼາຍຊ່ອງໃຫ້ເອົາເລື່ອງນີ້ໄປເຜີຍແຜ່ໄປທຳເປັນຂ່າວ ກໍຄືຕຳຫຼວດສະເພາະກິດກຸ່ມທີ່ທຸກຄົນເຫັນນີ້ແຫຼະທຸກຄົນ ກໍຄືການຂັບລົດມໍເຕີໄຊແບບໂຄດສຽງໂຄດຊິວ ທາງໂຄ້ງຖະໜົນ ດູເອົາເລີຍທຸກຄົນ ເບິ່ງເອົາເລີຍ ຂັບມືດຽວແລ້ວໂບກຫັ້ນນະທຸກຄົນ ໂຄ້ງແບບ ປາດ ແບບການລົງສະໜາມແຂ່ງເລີຍນະທຸກຄົນ. ແຕ່ວ່າຕຳຫຼວດນາຍນີ້ໂດ່ງດັງມາກຢູ່ໃນປະເທດຈີນ ທີ່ວ່າມີການນຳສະເໜີຫຼາຍປະເທດ ເຂົາໄດ້ເຫັນຄລິບຂອງການໂຄ້ງແບບສຽງຊິວຂອງຕຳຫຼວດ ກໍຄືເນາະທຸກຄົນ ເອົາໂຄ້ງແລະເອົາມືແຕະພື້ນຫັ້ນນະທຸກຄົນ ໂຄ້ງແລ້ວແບບໂຄດເກັ່ງເລີຍຫັ້ນນະທຸກຄົນ. ທີແລກເນາະ ສາວເກດແກ້ວເຫັນຕົກໃຈເນາະທຸກຄົນ ຄືແບບ ໂອ້ໂຫ ສຸດຍອດອີ່ຫຼີນະຄົນ ຄວາມເກັ່ງ ໜ້າຈະແບບ ເພິ່ນແບບຝຶກຝົນມາຢ່າງດີແລ້ວນະທຸກຄົນ. ນຶກວ່າເພິ່ນແບບແຂ່ງລົດແບບເຊີຍໆຊີ້ນະທຸກຄົນ ແຕ່ວ່າດັງຮອດປະເທດຈີນ ຄົນຈີນແມ່ນຄົນແຊຄລິບນີ້ເນາະທຸກຄົນເນາະ. ແລ້ວແບບຄົນຈີນກໍ ທຳໄມຕຳຫຼວດໄທຈຶ່ງຂັບລົດເກັ່ງແບບນີ້? ຕຳຫຼວດນຳທາງ ຊ່ວຍເປີດທາງເປີດຖະໜົນໃຫ້ກັບລົດກູ້ໄພເຄື່ອນອະໄວຍະວະໃຫ້ກັບນ້ອງນ້ອຍຂອງມາປ່ຽນນັ້ນເອງເນາະທຸກຄົນ. ເຊິ່ງຄລິບທີ່ທຸກຄົນເຫັນນີ້ທຸກຄົນ ສາວເກດແກ້ວຈະລວບລວມມາໃຫ້ເຫັນຕັ້ງແຕ່ກ່ອນທີ່ເພິ່ນຈະໄດ້ເກັ່ງທາງດ້ານນີ້ ເພິ່ນໄດ້ຝຶກການຂັບມໍເຕີໄຊຢ່າງໜັກກັນເລີຍທຸກຄົນ. ຄ້າຍໆກັບບິກໄບຂອງຕຳຫຼວດຫັ້ນແຫຼະທຸກຄົນເນາະ ທີ່ເຮົາໄດ້ພູດເຖິງ ແລ້ວກະການຝຶກຊ້ອມ ເຂົາຈະຝຶກຊ້ອມຂີ່ແບບໄປຕາມຊ່ອງວ່າງຂອງກົດຈະລາຈອນ ຄືຈະເປັນການຝຶກຊ້ອມທີ່ເພີ່ມທັກສະໃຫ້ເກັ່ງຂຶ້ນນັ້ນເອງເນາະທຸກຄົນ. ກ່ອນຊິໄດ້ມຸມນີ້ທຸກຄົນ ບໍ່ແມ່ນງ່າຍໆເນາະທຸກຄົນ. ສາວເກດແກ້ວນີ້ຄືແບບເບິ່ງແລ້ວຮູ້ສຶກແບບທຶ່ງແຮງນະທຸກຄົນ ແບບລວດເລັວແລ້ວກໍເກັ່ງຂະໜາດນີ້ ການຝຶກກໍເໝືອນກັບນັກແຂ່ງເລີຍທຸກຄົນ ເໝືອນກັບນັກແຂ່ງລະດັບໂລກຫັ້ນແຫຼະທຸກຄົນເນາະ. ຝຶກໃຫ້ກັບຕຳຫຼວດສະເພາະກິດທີ່ພວກເຂົາຊຳນານໃນການຂັບລົດແບບນີ້ນັ້ນເອງທຸກຄົນ. ກໍຄືແບບການໂຄ້ງ ໂຄ້ງທີ່ວ່າຫຼາຍຄົນກໍອາດຈະເຫັນນີ້ແຫຼະເມື່ອກີ້ເນາະ ເປັນການໂຄ້ງທີ່ແບບໂຄດຊິວໂຄດຟຽວເລີຍເນາະທຸກຄົນ. ຂັບມໍເຕີໄຊ ອີກຕື່ມມືໜຶ່ງກໍແຕະຝາພື້ນດິນເນາະທຸກຄົນນີ້. ທຸກຄົນ ການຝຶກຊ້ອມກໍໃຊ້ລົດຄັນໃຫຍ່ນີ້ແຫຼະທຸກຄົນ ອຸປະກອນຢູ່ດ້ານຂ້າງເນາະທຸກຄົນ. ເປັນລົດຂອງຕຳຫຼວດຫັ້ນແຫຼະທຸກຄົນ. ເຂົາໄດ້ມີການເຊັກສະພາບ ເຊັກລົດຕະຫຼອດເວລາເນາະທຸກຄົນ ກ່ອນເພິ່ນຂັບເນາະ. ນີ້ເປັນກຸ່ມຂອງຕຳຫຼວດສະເພາະກິດເນາະທຸກຄົນ ສະເພາະກິດທີ່ວ່າ ຄື ສຸດຍອດແຮງເນາະທຸກຄົນ. ຂັບລົດເປີດທາງໃຫ້ກັບທີມງານກູ້ໄພທຸກຄົນ ຊ່າງເກັດເລີຍທຸກຄົນ. ເພິ່ນມີການຂັບແຊງເນາະທຸກຄົນ ຄືຜັບກັນຂຶ້ນ ຜັບກັນລົງ ໜ້າຈະເປັນແບບວິທີການທີ່ເຂົາເຈົ້າໄດ້ຝຶກກັນມາແບບນີ້ເນາະທຸກຄົນ ແລ້ວກໍເຫັນຫຼາຍຄລິບເລີຍທຸກຄົນເນາະ. ຕໍ່ມາກໍຈະເປັນການໂບກລົດໃຫ້ຢຸດຊະລໍຄວາມເລັວ ຂໍໃຫ້ລົດກູ້ໄພຜ່ານໄປກ່ອນຈັ່ງຊີ້ຫັ້ນນະທຸກຄົນ. ສາວເກັດແກ້ວນຶກເຖິງນ້ອງນ້ອຍທີ່ວ່າເປັນເດັກຈາກ ສປປ ລາວ ປີທີ່ຜ່ານມາເນາະທຸກຄົນເນາະ ສາວເກັດແກ້ວໄດ້ເຫັນຂ່າວຢູ່ເນາະທຸກຄົນ ທີ່ວ່າຕຳຫຼວດກຸ່ມນີ້ແຫຼະ ທີ່ວ່າເຂົາຊ່ວຍເບີກທາງຂັບລົດຕັ້ງແຕ່ຕ່າງຈັງຫວັດຈົນໄປເຖິງໂຮງພະຍາບານກຸງເທບຫັ້ນນະທຸກຄົນ ທີ່ວ່າປ່ຽນໃຫ້ຫົວໃຈຫັ້ນແຫຼະທຸກຄົນ. ກໍຄືເຫັນຄລິບນີ້ແລ້ວຄືແບບ ປື້ມໃຈແຮງເນາະທຸກຄົນເນາະ. ຕຳຫຼວດໄທຊ່ວຍເປີດທາງໃຫ້ລົດຂະບວນຂອງກູ້ໄພເດີນທາງໄປເຖິງຢ່າງລວດເລັວເນາະທຸກຄົນເນາະ ບໍ່ໄດ້ລໍຊ້າອີກຈັ່ງຊີ້ຫັ້ນນະທຸກຄົນ ປະມານຈັກ 100 ກິໂລແມັດຕໍ່ຊົ່ວໂມງກໍວ່າໄດ້ເນາະທຸກຄົນເນາະ. ແລ້ວກະຖະໜົນຂອງ ປາດ ເຫັນແລ້ວຮູ້ສຶກເປັນລົດທີ່ວ່ານຳໜ້າ ແລ້ວກະສັງເກດຄົນໃຊ້ລົດໃຊ້ຖະໜົນເນາະທຸກຄົນ ທີ່ວ່າຖືກຕຳຫຼວດບອກໃຫ້ຈອດ ກະຂໍການຈອດ ແລ້ວກະທຸກຄົນກະພາກັນຈອດກາງທາງໝົດເລີຍທຸກຄົນ. ຕໍ່ໃຫ້ລົດແບບກູ້ໄພ ລົດຕຳຫຼວດຜ່ານໄປກ່ອນ ເພິ່ນຈະຄ່ອຍໄປ. ການທຳງານທີ່ເປັນພາບຈຳໃຫ້ກັບຄົນຈີນເນາະທຸກຄົນ ທີ່ປະເທດຈີນ ສື່ຈີນເຂົາໄດ້ນຳສະເໜີທຸກຄົນ ແລ້ວກໍເຮັດໃຫ້ທຸກຄົນທົ່ວໂລກໄດ້ຊື່ນຊົມກັນອີກດ້ວຍທຸກຄົນ. ນີ້ທຸກຄົນ ສີດຽວກັບການຝຶກຊ້ອມເມື່ອກີ້ນີ້ເລີຍເນາະທຸກຄົນ ທີ່ວ່າການໃຊ້ງານໄປຝຶກຊ້ອມນັ້ນເອງ ທີ່ວ່າສາວເກັດແກ້ວໄດ້ເບິ່ງເນາະທຸກຄົນເນາະ. ນີ້ທຸກຄົນ ນີ້ໄປຂັບໃຊ້ໃນຖະໜົນຈິງນັ້ນເອງນີ້ ມີການພູດຄຸຍ ມີການເຊັກສະພາບລົດຕະຫຼອດເນາະທຸກຄົນ. ພີ່ຄືແບບແຕ່ລະຄົນນີ້ເພິ່ນເກັ່ງແຮງເນາະທຸກຄົນເນາະ. ໂອ້ໂຫ ອັນນີ້ຂະໜາດວ່າຢູ່ບົນຖະໜົນເດ້ນີ້ທຸກຄົນ ເລັວມາກ ຫຼາຍແບບ ໂອ້ ທາງໂຄ້ງ ໂອ້ ຖ້າວ່າບໍ່ໃສ່ຊຸດຕຳຫຼວດ ບໍ່ໃສ່ ຂັບມໍເຕີໄຊ ສາວເກັດແກ້ວເລີກ ບໍ່ເຊື່ອວ່າ ຫຼາຍຄົນອາດຈະຄິດວ່າເຂົາຂັບແບບເກັ່ງແຮງນະທຸກຄົນເນາະ ແບບບໍ່ທຳມະດາເລີຍ. ນີ້ທຸກຄົນ ປາດ ເປັນຄລິບທີ່ເປັນໄວຣັລໜັກທຸກຄົນ ໂຄ້ງແບບນີ້ທຸກຄົນ ສາວເກັດແກ້ວເຫັນແລ້ວຮູ້ສຶກວ່າ ໂອ້ ໂຄດຫຼໍ່ໂຄດເທ່ນະທຸກຄົນ ຂັບແບບຊິວໆເລີຍນະທຸກຄົນແນະ. ຄລິບນີ້ດັງອີ່ຫຼີທຸກຄົນ ຂໍບອກເລີຍທຸກຄົນ ຂັບມືດຽວ ຂັບລົດມືດຽວ ແລ້ວເປັນທາງໂຄ້ງ ມືໜຶ່ງກໍຄອຍໂບກທາງເນາະທຸກຄົນ ແຕະມືໂຊ ໂອ້ຍ ຂອງແທ້ແນ່ນອນ ຢ່າງຊິວໆ ຟຽວໆ ເນາະທຸກຄົນ. ອາດຈະເປັນໜຶ່ງມາຄວາມຊຳນິນຊຳນານຂອງການຂັບມໍເຕີໄຊນະທຸກຄົນ ເພາະວ່າຖະໜົນຈຸດນັ້ນເປັນທາງໂຄ້ງ. ຄຸນພີ່ທ່ານນີ້ເຂົາໂຊຕະຫຼອດໄດ໋ທຸກຄົນເນາະ ງ່ຽງມໍເຕີໄຊ ອຽງມໍເຕີໄຊ ເກືອບວ່າປາຍເທົ້າກໍແຕະພື້ນເລີຍຫັ້ນນະທຸກຄົນ ຖືວ່າເກັ່ງແຮງທຸກຄົນ. ຖືວ່າການເຄື່ອນຍ້າຍອະໄວຍະວະທີ່ວ່າມີການກຽມໄປປູກຖ່າຍໃຫ້ກັບນ້ອງໆຢູ່ທີ່ໂຮງພະຍາບານ ຖືວ່າຕຳຫຼວດພະນັກງານກໍແບບທຳງານໜັກແຮງຕອນເຢັນເນາະທຸກຄົນ ຕອນສະຫວ່າງກໍຈົນຄ່ຳມືດກັນເລີຍກໍວ່າໄດ້ເນາະທຸກຄົນ. ທຳງານກັນແບບເປັນທີມຂອງກູ້ໄພ ແລ້ວກໍມີຕຳຫຼວດສະເພາະກິດທີ່ວ່າມີການບໍລິການນຳທາງເປີດຖະໜົນໃຫ້ກັບເພິ່ນເນາະທຸກຄົນ ໃຫ້ກັບຕຳຫຼວດກູ້ໄພໄປໄດ້ສະດວກ ແລ້ວກໍວ່ອງໄວ ຮອດເວລາຕາມທີ່ກຳນົດນັ້ນເອງເນາະທຸກຄົນເນາະ. ກໍເອົາໃຈຊ່ວຍເນາະທຸກຄົນເນາະ ຂັບເລັວຂະໜາດນີ້ກໍຫຼາຍຄົນກໍແບບເປັນຫ່ວງເລື່ອງຂອງຄວາມປອດໄພເນາະ ແຕ່ສາວເກັດແກ້ວເບິ່ງແລ້ວ ເຂົາແບບຫຼາຍຄົນ ເຂົາແບບຊຳນິຊຳນານຫຼາຍແຮງເລີຍເນາະທຸກຄົນ. ດູໄດ້ເລີຍວ່າ ເຂົາຈະແບບພະຍາຍາມແບບ ວໍຫັ້ນນະທຸກຄົນ ຕະຫຼອດຫັ້ນນະທຸກຄົນ ຜັດກັນຂຶ້ນຜັດກັນລົງຫັ້ນນະທຸກຄົນ. ແລ້ວມື້ນີ້ເນາະທຸກຄົນ ສາວເກັດແກ້ວກໍຈະມີຄລິບວິດີໂອການສຳພາດເນາະທຸກຄົນ ຂອງເຈົ້າໜ້າທີ່ໄທ ທີ່ວ່າໃຫ້ສຳພາດ ເປັນຫຍັງເພິ່ນຈຶ່ງເລືອກເນາະທຸກຄົນ ວ່າເປັນຫຍັງເພິ່ນຈຶ່ງແບບເລືອກລົດທີ່ແພງທີ່ສຸດໃຫ້ກັບເຈົ້າໜ້າທີ່ຕຳຫຼວດໄດ້ຂັບ ຫຼືວ່າໄດ້ຝຶກຊ້ອມທຸກຄົນ ເພາະວ່າການຝຶກຊ້ອມເປັນຫຍັງຕ້ອງແບບ ຫຼືວ່າຂັບຂີ່ເປັນຫຍັງຕ້ອງແບບໃຊ້ລົດທີ່ແພງໆທີ່ສຸດເນາະ. ສາວເກັດແກ້ວກໍເລີຍຊອກຄລິບວິດີໂອມາໃຫ້ທຸກຄົນໄດ້ເບິ່ງໄດ້ຟັງກັນເລີຍເນາະທຸກຄົນເນາະ. ດຽວທຸກຄົນ ສາວເກັດແກ້ວຈະພາທຸກຄົນ ແລ້ວກໍໄປຮັບຊົມຮັບຟັງຄລິບວິດີໂອການສຳພາດຂອງເພິ່ນວ່າ ເປັນຫຍັງຈຶ່ງໃຊ້ລົດລຸ້ນນີ້ ແລະ ຍີ່ຫໍ້ນີ້ເນາະທຸກຄົນ. ກໍອັນນີ້ນະຄັບ ກໍຢາກໃຫ້ໄດ້ທັກສະໃນການຂັບຂີ່ລົດທີ່ປອດໄພນະຄັບ ປອດໄພກັບຕົວຜູ້ປະຕິບັດເອງ ແລະ ປອດໄພກັບຜູ້ໃຊ້ທາງນະຄັບ. ຜູ້ໃຊ້ທາງກໍຄືລົດໃນກຸ່ມເນີ້ຍຈະເປັນລົດນຳນະຄັບ ລົດນຳຂະບວນຕ່າງໆນະຄັບ ຂອງລາຊະພິທີຕ່າງໆ ຈະໃຫ້ປະຊາຊົນທີ່ໃຊ້ລົດດ້ວຍເນີ້ຍ ເພາະວ່າຂະບວນສະເດັດຕໍ່ໄປເນີ້ຍ ເຮົາຈະຕ້ອງ ປະຊາຊົນສາມາດຮ່ວມໃຊ້ທາງກັບຂະບວນໄດ້ ຈະມີລົດສີຂຽວພວກນີ້ນະຄັບ ເປັນແນວກລວຍເຄື່ອນທີ່ ແນວກລວຍເຄື່ອນທີ່ໄປພ້ອມກັບຂະບວນ ກໍຈະທຳໃຫ້ປະຊາຊົນສັງເກດວ່າຖ້າມີລົດແບບນີ້ກໍຄືມີເສັ້ນທາງຂະບວນມານະຄັບ ແລ້ວເຮົາກໍສາມາດຫຼົບຫຼີກຕ່າງໆ ເພື່ອເປີດທາງໃຫ້ກັບລົດຂະບວນຕ່າງໆ ໄມ່ວ່າຈະເປັນລົດຂະບວນສະເດັດ ຫຼື ຂະບວນນຳອະໄວຍະວະນະຄັບ ຈະເປັນສີນີ້ເຊັ່ນດຽວກັນນະຄັບ. ກໍການຝຶກທັກສະຈະທຳໃຫ້ຜູ້ປະຕິບັດເອງເນີ້ຍຊຳນານໃນການໃຊ້ລົດ ໃນການເບຣກ ໃນການເລັ່ງ ໃນການຂັບຂີ່ນະຄັບ ໃຫ້ປອດໄພທັງປະຊາຊົນທີ່ໃຊ້ລົດທ່ານອື່ນດ້ວຍ ແລ້ວກໍຕົວຜູ້ປະຕິບັດດ້ວຍນະຄັບ. ສະຫວັດດີຄັບ ຜົມສິບຕຳຫຼວດໂທ ຍຸດທະສັກ ໃຈກວ້າງ ສັງກັດຜູ້ບັງຄັບໝູ່ງານສາຍຕວດ 4 ກອງກຳກັບການ 1 ກອງບັງຄັບການຕຳຫຼວດຈະລາຈອນຄັບ. ກ່ອນໜ້ານີ້ເຮົາໃຊ້ 1250 ນະຄັບ ຊຶ່ງເປັນຕົວເກົ່າ ສ່ວນນີ້ເປັນນິວເຈນໃໝ່ ເປັນເຄື່ອງ 1300 ນະຄັບ. ດູເລີ່ມຕົ້ນຈາກຮູບລັກເລີຍນະຄັບ ມີຮູບລັກທີ່ປາດປຽວມາກຂຶ້ນ ແລ້ວກໍນ້ຳໜັກທີ່ດີຂຶ້ນ ເວດບາລານຂອງລົດທີ່ດີຂຶ້ນຄັບ ໃນການເຂົ້າໂຄ້ງ ແລະ ການຊົງຕົວ ອັດຕາເລັ່ງ ແລ້ວກໍສະມັດຖະນະເຄື່ອງຍົນ ມີອັດຕາເລັ່ງທີ່ສະມູດມາກຂຶ້ນ ແລ້ວກໍສາມາດຕອບໂຈດໃນຍ່ານຄວາມເລັວໄດ້ ດ້ວຍການຊູດທີ່ສະຖຽນມາກຂຶ້ນຄັບ. ສ່ວນຊ່ວງລ່າງກໍມີລະບົບຊັສເປັນຊັນທີ່ມີການໃຊ້ເທັກໂນໂລຢີມາຄິດມາກກວ່າເດີມ ລະອຽດມາກກວ່າເດີມ ປະມວນຜົນແບບຣຽວທາມ ທັງໂຊກໜ້າ ແລະ ໂຊກຫຼັງ ແລ້ວກໍແມ້ກະທັ່ງການແບກເວດນ້ຳໜັກທີ່ຢ່າງຕົວລົດທີ່ມີການເພີ່ມອຸປະກອນມາກມາຍຄັບ. ລະບົບຄວາມປອດໄພໃນດ້ານທີ່ທົດລອງກັບຕົວເອງນະຄັບ ເຣດ້າ ໃຊ່ໄໝຄັບພີ່ ທີ່ມີການ ມີເຣດ້າ ຕັດເບຣກອັດຕະໂນມັດ ກໍລະນີທີ່ກຳນົດໄລຍະຫ່າງລະຫວ່າງລົດຄັນຂ້າງໜ້າໃນອັດຕາທີ່ເຮົາ ລັກສະນະທີ່ເຮົາເຂົ້າໄປໃກ້ລົດຄັນໜ້າມາກເກີນໄປ ຕົວລົດມັນມີລະບົບຄວາມຄິດໃຫ້ເອງຄັບ ມີຄວາມປອດໄພມາກຂຶ້ນ ແລ້ວກໍແມ້ກະທັ່ງເລື່ອງເບຣກ ມີລະບົບເບຣກມັນລະອຽດມາກກວ່າເດີມຄັບ ມີກະທັ່ງການເບຣກໃນໂຄ້ງ ຫຼື ອະໄລເງີ້ຍ ມັນສະມູດມາກຂຶ້ນຄັບ. ຄັບ ສະຫວັດດີຄັບ ຜົມສິບຕຳຫຼວດເອກ ລັດຊະນນົນ ຊຸມພົງ ນະຄັບ ສັງກັດງານສາຍຕວດ 4 ກອງກຳກັບການ 1 ປກຕ ຄັບ. ເນື້ອຫາທີ່ຜົມຊອບເປັນພິເສດເປັນຫຼັກສູດເຄົາເຕີສະເຕຍຣິງຄັບ ເພາະວ່າໄດ້ຝຶກການເປັນໜຶ່ງດຽວລະຫວ່າງຄົນກັບລົດຄັບ ຈັງຫວະທີ່ໃຊ້ຄວາມເລັວສູງເພື່ອລ້ຽວຊ້າຍ ລ້ຽວຂວາ ເຂົ້າກລວຍ ທຳໃຫ້ເຮົາຮູ້ສຶກເປັນໜຶ່ງດຽວກັບລົດມາກຂຶ້ນຄັບ. ຄືງານຂອງພວກຜົມຄືໃຊ້ຄວາມເລັວສູງຢູ່ແລ້ວຄັບ ກໍຄືເຮົາໄດ້ຝຶກການເຂົ້າໂຄ້ງ ການລ້ຽວຊ້າຍລ້ຽວຂວາໃນຈັງຫວະຂຶ້ນຢູ່ບົນທາງດ່ວນຄັບ ມັນຈະໄດ້ແບບຄ່ອງຕົວມາກຂຶ້ນຄັບ. ສະຫວັດດີຄັບ ຜົມຈ່າສິບຕຳຫຼວດ ນັດຊະໄຊ ຄະລາລຳ ຄັບ ສັງກັດງານສາຍຕວດ 4 ກອງກຳກັບການ 1 ບກຈລ ຄັບ. ຊອບສະຖານີເຄົາເຕີສະເຕຍຣິງຄັບ ທີ່ສາມາດນຳໄປປະຍຸກໃຊ້ໃນການປະຕິບັດງານໄດ້ຄັບ. ເພາະອະໄລ? ເພາະວ່າຈະລາຈອນລົດນຳຂະບວນຈະມີໜ້າທີ່ຫຼັກໆ ຄືການນຳຂະບວນໃນຄວາມເລັວສູງ ແລ້ວກໍການຈັດການລົດ ແລ້ວກໍຈັດການກັບຍ່ານຄວາມເລັວທີ່ເກີນຂີດຈຳກັດ. ເພາະສະນັ້ນມັນມີຄວາມຈຳເປັນໃນການທີ່ໃຊ້ທັກສະເນີ້ຍໃນການລ່ວງເພື່ອຫຼົບຫຼີກສິ່ງກີດຂວາງ ຫຼື ການຄວບຄຸມລົດຂະໜາດຂັບຂີ່ທີ່ຄວາມເລັວສູງມາກ ມັນເລີຍທຳໃຫ້ມີຄວາມຈຳເປັນຕໍ່ໃນສາຍງານນີ້ຄັບ. ກັບຜົມດາບຕຳຫຼວດ ໄຊວັດ ຈະຕຸພົມພິທັກ ນະຄັບ ປະຕິບັດໜ້າທີ່ຢູ່ສາຍງານ ງານສາຍຕວດ 4 ນະຄັບ. ມີຄວາມຄິດເຫັນກ່ຽວກັບການຂັບລົດບິກໄບນະຄັບ ເພາະວ່າຂັບມາຫຼາຍລຸ້ນ ແຕ່ການມາໃຊ້ BM 1300 ເນີ້ຍ ຊ່ວຍໃຫ້ຕອບສະໜອງເລື່ອງຄວາມປອດໄພ ຄວາມປອດໄພເຍີະຂຶ້ນ ແລ້ວກໍສຳຜັດໄດ້ວ່າຮູບແບບຕ່າງໆ ເນີ້ຍ ມັນປ່ຽນຈາກລົດບິກໄບທົ່ວໄປມາກ. ສະມັດຖະນະໃນການໃຊ້ຮ່ວມກັບການທຳງານເນີ້ຍ ຖືວ່າດີຂຶ້ນມາກຄັບ ເພາະວ່າລົດເນີ້ຍຊ່ວຍຮັກສາຄວາມປອດໄພ ແລ້ວກໍຊ່ວຍເພີ່ມແທັກຕິກຕ່າງໆ ເໝາະສົມກັບການທຳງານນຳຂະບວນມາກຂຶ້ນກວ່າລົດຕົວເກົ່າ. ໂອ້ ສຸດຍອດ ໂຄດເທ່ທຸກຄົນ. ເປັນຈັ່ງໃດທຸກຄົນ ຫຼັງຈາກວ່າໄດ້ເບິ່ງຄລິບວິດີໂອນີ້ ນີ້ແຕ່ຕົ້ນຈົນຈົບ. ພີ່ໆ FC ທຸກຄົນມີຄວາມຄິດເຫັນຈັ່ງໃດ ກະມາແຊຄວາມຄິດເຫັນໃຫ້ສາວເກັດແກ້ວຟັງນຳກັນໄດ້ໃຕ້ຄລິບວິດີໂອນີ້ເດີ. ໃນສ່ວນຕົວຂອງສາວເກັດແກ້ວແມ່ນຮູ້ສຶກວ່າ ໂອ້ໂຫ ໂຄດເທ່ທຸກຄົນ ແລ້ວກໍໜ້າສຽວອີກທຸກຄົນເນາະ. ແລ້ວການທີ່ວ່າເພິ່ນໄດ້ເລືອກລົດຄັນນີ້ທຸກຄົນ ທີ່ເຂົາເຈົ້າເອີ້ນວ່າເລືອກລົດຄັນນີ້ແພງ ແຕ່ມີຄຸນນະພາບດີ ປອດໄພເນາະທຸກຄົນ. ຄວາມໄວ ແລ້ວອີ່ຫຍັງເກາະ ທີ່ເພິ່ນເອີ້ນວ່າຄວາມປອດໄພສູງຫັ້ນນະທຸກຄົນ. ແລ້ວມີການແບບປ້ອງກັນເກີດອັນແບບຈາກນັ້ນຈາກນີ້ ມີການລະບົບແຈ້ງເຕືອນເອີຍ ຈັ່ງຊີ້ຫັ້ນນະທຸກຄົນ. ໂອ້ໂຫ ກໍບໍ່ແປກທຸກຄົນທີ່ວ່າເພິ່ນໄດ້ໃຊ້ລົດຄັນນີ້ນັ້ນເອງເນາະທຸກຄົນ. ແລະ ສາວເກັດແກ້ວກໍຈະໄດ້ຂໍຕົວຈົບຄລິບວິດີໂອພຽງເທົ່ານີ້ ແລ້ວກໍຝາກພີ່ໆ FC ເຊັ່ນເກົ່າເຊັ່ນເຄີຍ ຝາກກົດໄລ ກົດແຊ ກົດຕິດຕາມໃຫ້ກັບຄລິບວິດີໂອນີ້ດ້ວຍ. ສຳລັບຄລິບນີ້ທຸກຄົນ ບາຍບາຍ.